ສະຫວັດດີຄັບທຸກຄົນ ສະບາຍດີພໍ່ແມ່ພີ່ນ້ອງ. ໂອ້ ມື້ນີ້ກໍມາຫ້ອງໝູ່ຫ້ອງເພື່ອນ ນານແລ້ວບໍ່ໄດ້ມາຫາກັນພໍ້ກັນ. ສະບາຍດີເພື່ອນ ສະບາຍດີ. ສະບາຍດີທຸກຄົນ ທຸກຄົນເນາະ. ໂອ້ ຫຼາຍເດືອນແລ້ວບໍ່ໄດ້ມາຫາກັນ. ບໍ່ໄດ້ມາຫາກັນຫຼາຍເດືອນ. ແມ່ນໆໆ. ໂອ້ໂຫ ຄືປົກກະຕິກໍຊິເກາະກຸ່ມກັນຕະຫຼອດ. ແມ່ນໆໆ. ຮູ້ສຶກວ່າຕັ້ງແຕ່ງານແຕ່ງເຮົາແລ້ວເນາະ ມັນ ແມ່ນໆໆ. ມັນກໍເໝືອນກັບແຍກຍ້າຍກັນ ບໍ່ວ່າ ຕັ້ງແຕ່ເດືອນກຸມພາເນາະ. ແມ່ນ ຕັ້ງແຕ່ເດືອນກຸມພາ ກຸມພາ ກຸມພາ ມີນາ ເມສາ ພຶດສະພາແລ້ວຕອນນີ້ ພຶດສະພາ ຕອນນີ້ ກໍປະມານພຶດສະພາ 2 ເດືອນ ທຸກຄົນ 2 ເດືອນ. 2 ເດືອນເນາະ 2 ເດືອນ ປະມານ 2 ເດືອນ. ແຕ່ວ່າເຮົາເຄີຍໄປພໍ້ກັບອາຈານຕູ້ຢູ່ຄັ້ງໜຶ່ງ ເຮົາວ່າ ແຕ່ວ່າຫຼັງຈາກນັ້ນປຶບ ເຮົາກໍກັບບ້ານອີກລອບໜຶ່ງ ເພາະວ່າພໍ່ເຮົາຜ່າຕັດ ຕອນນັ້ນເພື່ອນກໍ ໂອ້ ເມືອຢູ່ບ້ານເກືອບເດືອນນະ ຊ່ວງສົງການນະ ກໍເລີຍມາພໍ້ກັນອີກ. ມື້ນີ້ກໍຄວາມຈິງນັດກັນນະ ຈັນໂບ້ພ້ອມ ບ່າວໂບ້ ແຕ່ວ່າບ່າວໂບ້ໄປໂຮງພະຍາບານຄັບທຸກຄົນ ໄປໂຮງພະຍາບານ ໄປເຈາະໝ່ອງຄໍເພິ່ນນີ້ ເພິ່ນໃນຄໍເພິ່ນນີ້ໝໍນັດຫຼາຍເທື່ອແລ້ວລະ ກໍມີໂອກາດທີ່ຈະ ມື້ນີ້ໄປເຈາະ. ໄປມື້ນີ້ໝໍນັດແຕ່ດົນນະເພື່ອນ. ໄປຫຼາຍເທື່ອແລ້ວເພື່ອນ ແຕ່ວ່າໄປບໍ່ໄດ້ເຈາະ ຄືເອົາຢາມາກິນກ່ອນ ຫຼືໝໍໃຫ້ ອາດຈະຢາກເບິ່ງອາການຫຍັງຕ່າງໆກ່ອນຫັ້ນນະ. ແລ້ວກໍເມືອບ້ານບໍ່ໄດ້ ເມືອບ້ານແບບຢາກຮູ້ວ່າມັນຫຍັງກັນແນ່ຫັ້ນນະ ວ່າເປັນເກີດກັບຫຍັງແນ່ ມັນບໍ່ກ່ຽວກັບເລື່ອງໂລກໃນຮ່າງກາຍ ຫຼືວ່າເລື່ອງໂລກຕາແນມບໍ່ເຫັນ ວ່າເຮົາຄິດໄປຫຼາຍຄົນພໍ່ແມ່ຫັ້ນນະ. ເມືອແລ້ວກໍບໍ່ໄດ້ມີຫຍັງ ກໍມາຫາໝໍ. ມື້ນີ້ກໍໄປທີ່ໂຮງພະຍາບານ ເພິ່ນວ່າອາດຊິໄປເຈາະອອກມື້ນີ້ນະ ແຕ່ວ່າເພິ່ນວ່າຊິມານະ ເຈາະແລ້ວຊິມາເດ້ ເພິ່ນວ່າ. ເຈາະແລ້ວຊິມາອີກ. ແຕ່ນີ້ມັນຈັກໂມງແລ້ວເພື່ອນ ນີ້ມັນ 4 ໂມງແລ້ວບໍ່? 4 ໂມງແລ້ວເດ້. ມັນກໍຊິບໍ່ທັນແລ້ວມາກໍຫັ້ນນະ. ຖ້າວ່າເຈາະແລ້ວມັນກໍບໍ່ໄດ້ງ່າຍປານນັ້ນເດ້ເພື່ອນນະ. ຄັນວ່າເຈາະ ບໍ່ແມ່ນວ່າແທງເລືອດໄດ້ ເຈາະໄດ້ອັນນີ້ນະ. ຢ້ານເຈາະແລ້ວດູດອະເພື່ອນ. ເຈາະແລ້ວດູດມັນກໍຕ້ອງ ໝໍບອກມັນເປັນນ້ຳ ມັນເປັນນ້ຳ ມັນເປັນນ້ຳເປັນໄຂມັນບໍ່? ກໍລອງເບິ່ງ ກໍໃຫ້ກຳລັງໃຈເພື່ອນເນາະນະ. ໂທໄປຫາແລ້ວບາງທີນີ້ ຄືເດືອນກຸມພາເນາະ ເພື່ອນລົງມາແລ້ວກໍໂຕກໍເຮັດງານຍາວເລີຍເນາະ. ແມ່ນໆໆ. ເຮົາຄືມີແຜນວ່າເຮົາຊິໄປນັ້ນກັນນະເພື່ອນ ກ່ອນນີ້ລະ ໄປການຈະນະບູລີ. ການຈະນະບູລີ ການຈະນະບູລີເນາະ ໄປການຈະນະບູລີ ວັນທີ 8 ວັນທີ 9 ທີ 10 ເສົາອາທິດນີ້ລະ. ຈຸດໝາຍປາຍທາງຢູ່ແຖວໃດເພື່ອນ ຮູ້ຢູ່ບໍ່? ກໍຍັງບໍ່ຮູ້ເນາະວ່າໝ່ອງໃດຫັ້ນນະ. ກໍຖາມ FC ຢູ່ວ່າຢູ່ໝ່ອງໃດມັນເປັນຕາແບບ ມັນມີລຳທານ ມັນມີຕົ້ນໄມ້ໃຫຍ່ ມັນຮົ່ມລື່ນຫັ້ນນະ. ແຜນທີ່ໂຕມັກນີ້ຄືແບບວ່າຕ້ອງມີນ້ຳ ມີລຳທານ. ຄືເຮົານີ້ນ້ຳກໍໄດ້ ບໍ່ ແຕ່ວ່າເຮົາ ຄັນວ່າເຮົາມັກຄື 100% ຄືພູເຂົາເຮົານະ. ໂອ້ ພູເຂົາເຮົາມັກເລີຍ. ຕ້ອງມີພູເຂົາ ຕ້ອງມີພູເຂົາ. ແມ່ນ. ໂອ້ ເຮົາມັກເລີຍ ເຮົາຫັ້ນພູເຂົາກັບນ້ຳ ຄືມັນຢາກໂດດນ້ຳອະ ຢາກຫຼິ້ນນ້ຳອະ. ແຕ່ວ່າ ແຕ່ທີ່ສຸດແລ້ວແນວໃດກໍໄດ້ນະ ແຕ່ກໍຢາກໄປ ເພາະວ່າຄືຊ່ວງນີ້ມີຝົນນະເພື່ອນ. ແມ່ນໆໆ. ເພາະສະນັ້ນມັນຕ້ອງມີເຕັນນະ. ກໍມີເຕັນແຫຼະ ຄືໄປນີ້ເຮົາຕ້ອງແບບ ເຮົາຕ້ອງເຊົ່າແບບເປັນບ້ານຂອງຮ້ານນະ ມີບ້ານຕ່າງຫາກ. ເຮົາຕ້ອງເຊົ່າແບບ ເຊົ່າບ້ານໄປ ຄືໃຫ້ຜູ້ຍິງເຂົານອນ ວ່າງ່າຍຊະ. ເວລາພາຍຸເຂົ້າເດ້ ພາຍຸເຂົ້າ ເຮົາຊິອອກຈາກເຕັນເຮົາຈັ່ງໃດລະບາດນີ້? ເດັກນ້ອຍຜູ້ຍິງຊິຢູ່ຈັ່ງໃດບາດນີ້ຫັ້ນນະ? ເພາະວ່າເຮົາໄປເປັນຄອບຄົວເນາະ. ຊ່ວງນີ້ຄືພາຍຸລະດູຮ້ອນນະ ບໍ່ແມ່ນເຮົາຊິໄປຊ່ວງປີໃໝ່ ຊ່ວງປີໃໝ່ນີ້ເຮົາບໍ່ຕ້ອງຢ້ານຫຍັງເລີຍ. ແມ່ນໆ. ຊ່ວງນີ້ແຫຼະຄືວ່າຄວາມສ່ຽງມັນສູງ. ແມ່ນ. ເພາະສະນັ້ນເຮົາກະວາງແຜນໄວ້ແນ່ເນາະເພື່ອນເນາະ. ແມ່ນ. ແຕ່ກໍຢາກຈະໄປທ່ຽວເນາະ ເພາະວ່າຄືນານໆລວມຕົວກັນທີໜຶ່ງເນາະທຸກຄົນເນາະ ລວມຕົວກັນທີໜຶ່ງ ກະຢາກໄປເປັນຄອບຄົວພ້ອມ ກໍຈະມີ ແມ່ນ ບ່າວໂບ້ ມີນ້ອງພອຍທີ່ຄຸຍກັນນະ ເພາະນ້ອງພອຍກໍໄດ້ຄຸຍກັນແລ້ວແມ່ນບໍ່ເພື່ອນມື້ນະ? ແມ່ນໆໆ. ເພາະນ້ອງພອຍບອກວ່າຊິໄປຢູ່ເມືອງການ ແລ້ວກະເຮົາກໍເບິ່ງ ຈະບໍ່ຮູ້ນະ ບ່າວຍອດຊິວ່າງຫຼືບໍ່? ບ່າວຍອດບໍ່ວ່າງ ບໍ່ວ່າງ. ໂອ້ ບ່າວຍອດບໍ່ວ່າງເນາະ. ໄປ ມີແຕ່ເຮົານີ້ແຫຼະໄປ. ບໍ່ວ່າງກໍສາມຄອບຄົວເພື່ອນເນາະ. ແມ່ນ. ບໍ່ຮູ້ບ່າວຕູ້ ບໍ່ຮູ້ຄືກັນ ຍັງບໍ່ຖາມບ່າວຕູ້ເລີຍ. ບ່າວຕູ້ກໍລອງເບິ່ງກ່ອນເພິ່ນວ່າ ຈະເບິ່ງກ່ອນຢ້ານວ່າ. ມາເບິ່ງກ່ອນເນາະ ກໍຖ້າເບິ່ງ ກໍຄືແນ່ນອນແຫຼະທຸກຄົນເນາະ ດ້ວຍຄວາມທີ່ບ່າວແຈັບເອງ ບ່າວຕົນເອງເນາະ ເປັນຄົນທີ່ອາດຈະມັກໃນການເດີນທາງ ໂດຍສະເພາະເລື່ອງຂອງແຄມເນາະ. ແມ່ນ ມັກ ເຮົາຄືແບບ ຖ້າເປັນລົດໄຟຟ້າກໍຄືທີ່ຊາດແບັດເຕີຣີອະ ຖ້າເປັນລົດໄຟຟ້ານະ ອັນພູເຂົານະ ຄືທີ່ຊາດແບັດເຕີຣີຂອງເຮົາອະ. ເຮົາມັກອີ່ຫຼີ ເຮົາມັກໄປ. ເມຍຖາມວ່າເປັນຫຍັງຄືມາຢູ່ບ້ານນອກຄອກນາແລ້ວ ມາຢູ່ປະເທດໄທຄືມັກໄປກາງ ໄປແຄມໄປຫຍັງ? ເຮົາເຮັດງານຕະຫຼອດມັນກໍເຊັງນະ. ເຮັດງານຕະຫຼອດ ຄືເຮົາໄປແບບນີ້ເຮົາກໍມີແຮງສູ້ງານຕໍ່ ເຮົາຢູ່ໄປເລື້ອຍໆ ທຳງານແດ່ ທ່ຽວແດ່ຫັ້ນນະ. ຄືເຮົາໄປຊາດແບັດເນາະເພື່ອນເນາະ. ແມ່ນໆໆ. ຄືອີກຢ່າງ ອີກອັນໜຶ່ງເນາະ ແນ່ນອນແຫຼະ ສະຖານທີ່ທ່ອງທ່ຽວຢູ່ປະເທດໄທມັນຫຼາຍເນາະເພື່ອນເນາະ. ແມ່ນ. ແລ້ວກະເຮົານີ້ກະເວລາໄປກໍມີຄວາມສຸກ. ຈະເອ ສະຫວັດດີ FC ກ່ອນ ສະຫວັດດີ FC ກ່ອນລູກ ສະຫວັດດີກ່ອນ ສະຫວັດດີກ່ອນ ສະຫວັດດີນະ ສະຫວັດດີນະຄັບທຸກຄົນ. ໂອ້ ຜົມຖ່າຍໄມ່ທັນຄັບທຸກຄົນ ເມື່ອກີ້ ສະຫວັດດີນະຄັບທຸກຄົນ ນີ້ ສະຫວັດດີ FC ສະຫວັດດີ ຟັງເດີລູກ ສະຫວັດດີກ່ອນ ສະຫວັດດີກ່ອນ ສະຫວັດດີຄັບ ສະຫວັດດີຄ່ະ ສະຫວັດດີລູກ ອີກທີໜຶ່ງ ສະຫວັດດີຄ່ະກ່ອນ ສະຫວັດດີຄ່ະກ່ອນ ສະຫວັດດີກ່ອນ ສະຫວັດດີຄ່ະກ່ອນລູກ ສະຫວັດດີຄ່ະກ່ອນເລັວໆ ສະຫວັດດີຄ່ະ. ເຮີ້ຍ ເຂີນແລ້ວ ຕອນນີ້ເຂີນແລ້ວ ວ່າໄງລູກ ວ່າໄງ ເຮີ້ຍ ວ່າໄງ? ກໍນີ້ແຫຼະທຸກຄົນ ກໍມັນກໍອາດຈະບໍ່ໄດ້ມາຫາກັນບ່ອຍ ເພາະຫຍັງ ຊ່ວງເມື່ອເດືອນ ຊ່ວງສົງການນະ ພໍ່ຜົມໄມ່ສະບາຍ. ພໍ່ໄມ່ສະບາຍກໍຜ່າຕັດເນາະ ກະເພາະ ຜົມກໍເລີຍກັບ ໂອ້ຍ ນານຮະ ເກືອບເດືອນ ຜົມກໍກັບເກືອບເດືອນ ເພາະນັ້ນເລີຍໄມ່ໄດ້ຄ່ອຍເຈີກັນ. ຄາວນີ້ກໍນັດກັນ ກໍຝົນຈະຕົກດ້ວຍ ຜົມເຊື່ອວ່າບ່າວໂບ້ໄມ່ໜ້າຈະມາທັນລະວັນເນີ້ຍ ກໍສອງຄົນກ່ອນນະວັນນີ້ ດຽວວັນຫຼັງກໍອີກທີໜຶ່ງ ແຜນວັນທີ 9 ວັນທີ 10 ເພື່ອນເນາະ. ແມ່ນໆໆ ໄປແຕ່ເຊົ້າເລີຍ ຄືວັນທີ 9 ທີ 10 ນະ ເຖົ້າແກ່ໄຟຂຽວ ບໍ່ໃຫ້ໄປທຳງານວັນທີ 9 ອະ. ໂອ້ ປົກກະຕິຊິ ບ່າວຕົ້ນຊິໄປທຳງານ ແລະເລີກງານແລ້ວຊິໄປເນາະ. ເຊິ່ງໄປຮອດພຸ້ນແລ້ວມັນຄ່ຳ ເຮົາຕຽມຫຍັງບໍ່ໄດ້ເລີຍ ເຖົ້າແກ່ວ່າ ເອົາແບບນີ້ ວັນເສົາໄມ່ຕ້ອງມາຮ້ານ. ໂອ້ ໄປແຕ່ເຊົ້າເລີຍ 7 ໂມງ 8 ໂມງ ໃຫ້ຢູ່ບົນທ້ອງຖະໜົນແລ້ວ ເຖົ້າແກ່ບອກ. ອໍ ໂອ້ ເຖົ້າແກ່ດີຂະໜາດນັ້ນເນາະ. ຄືເຖົ້າແກ່ເພິ່ນ ເຖົ້າແກ່ຄືສາຍທ່ຽວນະ. ໂອ້ ເຖົ້າແກ່ຄືສາຍທ່ຽວເລີຍ ເຖົ້າແກ່ນີ້ນະ. ໂອ້ ເຮົາໄປທ່ຽວຄັ້ງແລກ ເຮົາໄປນອນແຄມຄັ້ງແລກ ຄືໄປນຳເຖົ້າແກ່ເຮົາ. ໂອ້ ຢູ່ສະລະບູລີ ມັນເຮັດໃຫ້ວ່າຕົວຈຸດຕິດໃນເລື່ອງຂອງ ແມ່ນ ແຄມເລີຍ. ແມ່ນ ເຖົ້າແກ່ນີ້ເອງພາໄປເສບຕິດ. ຄືເຮົານອນນະ ກາງຄືນສຽງນົກຫູກຮ້ອງ ຫູກ ຫູກ. ໂອ້ ມັນຄືຍ້ອນອະດີດເຮົາສະໄໝຕອນຍັງນ້ອຍ ວ່າມັນຂົນລຸກທຸກຄົນ. ເພາະໃນຊ່ວງງຽບສະຫງັດເນາະເພື່ອນເນາະ. ແມ່ນ ຄືມັນຍ້ອນອະດີດສະໄໝເຮົາແຕ່ຍັງນ້ອຍ ຕອນເຮົາຍັງນ້ອຍ ເຮົາຊິມີນົກຫູກເນາະ. ແມ່ນໆ ແຕ່ຕອນນີ້ບ້ານເຮົາບໍ່ມີແລ້ວນົກຫູກ ມັນຮ້ອງແບບນັ້ນນະ. ເຂົາໄປກິນໝົດແລ້ວ ເຂົາໄປກິນໝົດແລ້ວ ແຕ່ມີຢູ່ໃນປະເທດໄທ ຄືສຽງນົກຫູກຮ້ອງຕອນເຊົ້າ ສຽງໝາໃນຮ້ອງ ສຽງໄກ່ປ່າຂັນ. ໂອ້ ມັນເປັນຫຍັງທີ່ປະທັບໃຈນະເພື່ອນ. ແມ່ນ ຄືຈິງໆແລ້ວເຮົາກໍເປັນຄົນບ້ານນອກນີ້ແຫຼະເພື່ອນ ແຕ່ວ່າດ້ວຍຄວາມທີ່ເຮົາກໍມາຢູ່ກຸງເທບກັນນານ ເຮົາກໍຢູ່ໃນເມືອງເນາະເພື່ອນເນາະ ແຕ່ຖ້າເກີດເຮົາໄດ້ໄປຢູ່ຕ່າງຈັງຫວັດແລ້ວ ໄດ້ຍ້ອນອະດີດ ຫຼືວ່າບັນຍາກາດທີ່ເຮົາເຄີຍເປັນໃນຕອນຍັງນ້ອຍ ມັນກໍເປັນຫຍັງທີ່ດູດດື່ມນະເພື່ອນເນາະ. ແມ່ນໆໆ ຄືສຳລັບຄົນໃດທີ່ຍັງບໍ່ເຄີຍໄປກາງເຕັນ ຫຼືວ່າໄປແຄມປິງນີ້ ບ່າວຕົ້ນແນະນຳເລີຍວ່າຢ່າໄປ. ບໍ່ ໄປແລ້ວຊິຕິດ ໄປແລ້ວຊິຢາກໄປອີກ. ອັນນີ້ຄືຄວາມຈິງເລີຍ ມັນຊິເສບຕິດນະເພື່ອນເນາະ. ແມ່ນໆໆ ເໝືອນກັບໄອ້ຝຣັ່ງທີ່ມາປະເທດໄທເນາະ ທີ່ເຂົາເຕືອນກັນບອກວ່າ ນັ້ນແຫຼະ ຖ້າຄຸນຍັງໄມ່ເຄີຍໄປປະເທດໄທ ຄຸນຢ່າໄປນະ. ເພາະອະໄລ? ເພາະຄຸນຈະເສບຕິດ. ຖ້າຄຸນໄປແລ້ວຄຸນຕ້ອງໄປອີກຮອບ ແມ່ນ ໄປອີກຄັ້ງ ເໝືອນກັນຄັບທຸກຄົນ. ມັນລັກສະນະແບບນີ້ແຫຼະ ທີ່ໄມ່ໃຊ່ວ່າມັນໄມ່ດີນະ ມັນດີຈົນເກີນທີ່ຄຸນນັ້ນຈະຢຸດຕົວເອງໄມ່ຢູ່ເນາະ ກໍຊິພາກັນໄປເລື້ອຍໆເນາະທຸກຄົນເນາະ. ກະຮອບນີ້ກໍຈະເປັນສາມຄອບຄົວກັນເລີຍກັນ. ແມ່ນໆໆ ເນາະ ແມ່ນໆ ກໍຖືວ່າໄປຊາດແບັດກັນ. ແຕ່ວ່າເຈົ້າຄິດວ່ານະ ຮອດມື້ແລ້ວ ບ່າວຕູ້ກໍມີໂອກາດໄປຢູ່ນະ ໃນຄວາມຄິດນະ. ແຕ່ກະການຈະນະບູລີເດີເພື່ອນ ການຈະນະບູລີ ກໍຢາກເຊີນຊວນເນາະ ຖ້າເກີດວ່າພີ່ນ້ອງ FC ຢູ່ໃກ້ໆກັນກໍຢາກມາຫາ. ແມ່ນ ມາຫາກັນ ຖ້າວ່າພີ່ນ້ອງແບບວ່າ ຄືອັນ ຮ້ອງອະໄລ ເຈົ້າຂອງກິດຈະການລານກາງເຕັນທີ່ເຫັນຢູ່ຄລິບນີ້ເນາະ ກໍຝາກຄອມເມັນວ່າ ມາສະຖານທີ່ພີ່ນະ ມັນເປັນຢ່າງນີ້ຢ່າງນີ້ເນາະ ບາງທີເຮົາແນະນຳເຮົາດ້ວຍຄັບ. ກໍໃຫ້ແນະນຳເນາະ ແມ່ນ ແນະນຳສະຖານທີ່ເລີຍວ່າ ຢາກໃຫ້ພວກເຮົາໄປໄໝ ກໍຄື ແລ້ວເພາະມັນເປັນລັກສະນະຍັງໄງບ້າງເນາະ ໂປຣໂມດ ແມ່ນໆ ແບບໄຫນບ້າງຢ່າງເงี้ຍ ເຮົາກໍຊິໄປເນາະເພື່ອນເນາະ. ແມ່ນໆໆ ກໍຄືແນ່ນອນແຫຼະ ເຮົາກໍເຄີຍໄປບໍ່ເຄີຍໄປ ແຕ່ວ່າການຈະນະບູລີເພິ່ງຈະໄປຄັ້ງດຽວກາງເຕັນ ແມ່ນບໍ່ເພື່ອນ? ແມ່ນໆໆ ຄັ້ງດຽວ ເພາະຄັ້ງໜຶ່ງເຮົາໄປສະລະບູລີເດ້ ສະລະບູລີ ສະລະບູລີ ເພາະສະນັ້ນກໍການຈະນະບູລີກໍຍັງໄມ່ມີປະສົບການມາກ ກໍຂໍການແນະນຳຈາກເຈົ້າຂອງສະຖານທີ່ກໍໄດ້ ຫຼືວ່າຄົນທີ່ເຄີຍໄປທ່ຽວ ຄົນທີ່ເຄີຍໄປນອນກາງເຕັນ ແຄມປິງ. ຄືຊ່ວງນີ້ ທຣິບນີ້ຄືຊິໄປການຈະນະບູລີນະ ທຣິບໜ້ານີ້ຢາກໄປພຸ້ນເດ້ພີ່ນ້ອງເອີຍ ແມ່ຄຳປອງ. ແມ່ຄຳປອງ ພາກເໜືອບໍ່ເພື່ອນ? ພາກເໜືອ ຢາກໄປແຮງອີ່ຫຼີ. ໂອ້ ແມ່ຄຳປອງ ນີ້ຍັງຢູ່ໃນໃຈຕັ້ງແຕ່ຕັ້ງເຮັດຢູທູບໃໝ່ໆພຸ້ນນັ້ນເອງ. ແມ່ຄຳປອງນີ້ ໂອ້ ຢາກໄປແຮງຂະໜາດ. ໂອ້ ຢາກໄປແຮງຂະໜາດ. ຖ້າໄປນີ້ຄືລູກເມຍນະບໍ່ໄດ້ໄປນຳແລ້ວ ມັນໄກໂພດ. ມັນໄກໂພດເນາະ ເຮົາຕ້ອງໄປແຕ່ເຮົາ. ເມຍມັນແນມມົກເລີຍເພື່ອນ. ແມ່ຄຳປອງ ແມ່ຄຳປອງໄກແຮງ ແຕ່ວ່າໄປຊ່ວງໜາວເນາະເພື່ອນ ແມ່ຄຳປອງເນາະ. ເນາະ ໂອ້ ເຮົາເຫັນເຂົາຖ່າຍຖະໜົນແມ່ຄຳປອງ ໂອ້ໂຫ ສຸດຍອດຈິງໆ ທຸກຄົນ. ຄືເຮົາທ່ຽວນີ້ຈະເປັນທ່ຽວທີສອງ ຖ້າເມຍໄປນຳ. ທ່ຽວແລກເຮົາໄປສະລະບູລີນຳກັນ. ແມ່ນ ໆ ທ່ຽວທີສອງທີ່ເຮົາໄປການຈະນະບູລີ ເມຍເມືອບ້ານ. ເມຍເມືອບ້ານ. ທ່ຽວນີ້ກໍໜ້າຊິໄປນຳກັນເປັນຄອບຄົວ. ຊື້ຫຍັງເພື່ອນ ເຂັບອັນເຕັນນະ? ຍັງ ຊື້ແມ ຊື້ ສັ່ງເລີຍກໍໄດ້. ດຽວຊິໄປ ເມື່ອນີ້ຊິໄປຫາຊື້ເລີຍກໍໄດ້ ສັ່ງເອົາໄດ້ບໍ່ເພື່ອນ? ໃຫ້ເມຍສັ່ງ. ໂທໄປສັ່ງກໍໄດ້ ໂທຊັ້ນ ອັນນັ້ນ ໂທໄປຢູ່ດອນເມືອງກໍໄດ້ ແຕ່ມັນຊິມີເກດ ລາຄາທີ່ສູງຢູ່ດອນເມືອງນະ. ມີຫຍັງວະດອນເມືອງ ມັນຊິມີຮ້ານຂາຍເຕັນຢູ່ນະ. ບໍ່ ດອນເມືອງນະ. ໂອ້ ແຕ່ວ່າເຮົາສັ່ງນີ້ກໍມື້ສອງມື້ກໍມາຮອດແລ້ວ ກໍເທົ່າໃດເຮົາສັ່ງເຮີ້ຍ? ດຽວຊິໃຫ້ 700 ກວ່າ. ດຽວຊິໃຫ້ເມຍສັ່ງໃຫ້ ເມື່ອນີ້ໃຫ້ເມຍສັ່ງ. ເຮົາຫັ້ນບໍ່ເປັນສັ່ງ ມັນຫຍັງກໍຕ້ອງເມຍ ສັ່ງເລີຍ ສັ່ງເລີຍ. ເອົາງ່າຍໆ ໃນລຽກລົດນີ້ກໍ ເຮົາຢູ່ພຸ້ນກໍເມຍໄດ້ລຽກໃຫ້ເພື່ອນ ຢູ່ ລຽກໃຫ້ ເມຍຢູ່ອີກທີ່ໜຶ່ງ ເມຍລຽກໃຫ້ນະ ກໍເມຍອາດຈະທັນສະໄໝກວ່າເນີ້ຍ. ກໍມີຄົນບອກວ່າ ບ່າວແຈັບ ອັບເດດໄອ້ຊີວິດໄອ້ຫຼັງແຕ່ງງານໃຫ້ໜ່ອຍ ທຳໄມໄມ່ອັບເດດເລີຍ? ດຽວອີກຄລິບຕໍ່ໄປຊິຄ່ອຍອັບເດດແລ້ວກັນ ແຕ່ຄລິບນີ້ອັບເດດເພື່ອນກ່ອນນະທຸກຄົນ ເພາະວ່ານີ້ກໍມາຫ້ອງເພື່ອນເນາະ ນີ້ທຸກຄົນນີ້ ກໍເໝືອນເກົ່າເໝືອນເດີມເລີຍພີ່ນ້ອງເນາະ ຫ້ອງເພື່ອນຄືເກົ່ານີ້ ກໍແມ່ສ່ຽວກໍຍັງເນຍ ເອົາລູກເອົານ້ອງເມສາຢູ່ນີ້ນະຄັບທຸກຄົນ. ກໍນີ້ຄືບັນຍາກາດເນາະ ກໍໃນຮອບ 3 ເດືອນທຸກຄົນເນາະ ກໍເລີຍອັບເດດໜ້ອຍໜຶ່ງທຸກຄົນເນາະ. ແມ່ນ ກໍຝາກຄລິບໄວ້ສ່ຳນີ້ທຸກຄົນເນາະ. ແມ່ນ ລາທຸກຄົນກ່ອນຄັບຜົມ ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ.